ܐܢܐ ܝܘܢ ܡܕܪܫܢܐ ܦܛܪܘܣ، ܡܕܪܫܢܐ ܕفيزياء، ܣܕܪܐ ܕ12، ܦܣܘܩܐ ܕ7، ܕܪܫܐ ܕ10. ܐܕܝܐ ܡܫܪܚܢܝ ܦܣܘܩܐ ܕ7، ܕܝܢܝ ܥܠܠܬܐ ܘܗܪ ܗܕܟ ܡܨܛܠܝܢܘܬܐ. ܐܕܝܐ ܡܫܪܚ ܒܣܗܡܐ ܩܕܡܝܐ، ܟܕ ܐܝܬܠܢܝ ܥܠܠܬܐ ܕܓܠܐ ܒܗܪܝܐ. ܩܕܡܝܐ ܓܪܓ ܝܕܥܚܢܝ ܡܐ ܝܠܗ ܥܠܠܬܐ، ܥܠܠܬܐ ܕܓܠܐ ܒܗܪܝܐ ܝܢ ܗܪ ܥܠܠܬܐ، ܚܕ ܐܣܟܝܡܐ ܓܘܢܝܐ ܗܘ ܫܩܝܠܐ. ܥܠܠܬܐ ܕܓܠܐ ܒܗܪܝܐ ܝܠܗ ܡܥܒܕܢܘܬܐ ܡܫܘܬܦܬܐ ܒܝܢ ܬܪܝܢ ܓܠܐ ܒܗܪܝܐ ܐܘ ܒܘܫ ܙܘܕܐ ܐܘ ܒܘܫ ܪܒܐ ܐܘ ܝܬܝܪ، ܟܕ ܝܘܪܟܐ ܕܓܠܐ ܗܘܝܬܐ ܘܓܘ ܚܕ ܡܨܥܐ ܘܚܕ ܫܘܝܐ. ܗܕܝܐ ܐܝܬܠܢܝ ܚܕ سؤال، ܝܐܡܪܢܐ ܠܡܐ ܛܪܣܝ ܓܘܢ̈ܐ ܥܠ ܥܓܪܐ ܕܦܘܪܩܥܐ، ܝܥܢܝ فقاعة الصابون، فقاعة الصابون ܐܝܡܢ ܕܢܦܠܐ ܥܠܗ ܒܗܪܐ، ܐܝܟ ܒܗܪܐ ܚܘܪܐ. ܩܡܘ ܛܪܣܝ ܠܢ ܐܢܐ ܓܘܢ̈ܐ؟ ܠܐ ܒܣ ܗܘ ܐܢ ܗܘܐ ܠܢ ܚܕ CD، ܐܢ ܗܘܐ ܠܢ ܚܕ ܕܘܟܐ ܗܘ مثلا ܙܝܕܐ ܐܠܗ ܕܝܗ، ܐܢ gas ܒܝܙ ܐܠܗ ܕܝܗ، ܐܢܐ ܓܘܢ̈ܐ ܛܪܣܝ ܠܢ. ܐܗܐ ܝܠܗ ܒܣܒܒ ܥܠܠܬܐ ܕܓܠܐ ܒܗܪܝܐ. ܝܠܗ ܣܒܒ ܥܠܠܬܐ ܕܓܠܐ ܒܗܪܝܐ. ܓܪܓ ܝܕܥܚܢܝ ܡܐ ܝܠܗ ܒܗܪܐ ܚܕܢܝܐ ܕܓܘܢܐ، ܝܢ ܚܕܢܝܐ ܕܝܘܪܟܐ ܕܓܠܐ. ܝܐܡܪܝ ܠܗ أحادي اللون، ܚܕܢܝܐ ܕܓܘܢܐ. ܝܠܗ ܡܒܘܥܐ ܒܗܪܝܐ ܕܐܝܬܠܗ ܚܕ ܝܘܪܟܐ ܓܠܝܐ، ܝܥܢܝ ܚܕ ܬܢܝܢܐ. ܐܝܟ ليزر، ܐܝܟ ܙܠܓܐ ܕليزر، ܐܢܐ ܝܠܗ ܒܗܪܐ ܚܕܢܝܐ ܕܓܘܢܐ. ܗܕܝܐ ܥܠܠܬܐ ܐܝܬܠܗ ܟܡܐ ܫܪܛܐ، ܡܐ ܝܠܗ ܫܪܛܐ ܕܥܠܠܬܐ؟ ܫܪܛܐ ܕܥܠܠܬܐ ܡܐ ܝܠܗ، ܚܕ، ܓܪܓ ܗܘܝ ܬܪܝܢ ܓܠܐ ܓܘ ܚܕ ܡܨܥܐ. ܘܗܪ ܗܕܟ ܗܘܝ ܬܪܝܢ ܓܠܐ ܗܘܝ ܓܘ ܚܕ ܫܘܝܐ، ܚܕ مستوى، ܘܗܪ ܗܕܟ ܗܘܝ ܝܘܪܟܐ ܬܪܝ ܓܠܐ ܗܘܝܬܐ، ܝܥܢܝ ܗܘܐ ܫܘܐ، ܗܘܐ ܗܪ ܚܕ ܗܘܝ ܫܘܝܐ ܩܕ ܛܪܣܐ ܠܢ ܥܠܠܬܐ. ܐܕܫ̈ܐ ܕܥܠܠܬܐ ܗܝܟ ܫܩܝܠܐ ܠܗܝ، ܐܕܝܐ ܒܬ ܝܕܥܚ ܐܕܫ̈ܐ ܕܥܠܠܬܐ ܓܘ ܒܗܪܐ، ܬܪܝ ܐܕܫ̈ܐ ܐܝܬܠܢܝ، ܥܠܠܬܐ ܒܢܝܢܬܐ ܘܥܠܠܬܐ ܡܘܒܕܢܬܐ، ܝܢ ܝܐܡܪܚ ܠܗ ܬܠܚܢܬܐ، ܝܢ ܬܠܚܢܬܐ. ܘܥܠܠܬܐ ܡܘܒܕܢܬܐ ܓܘ ܟܬܒܐ ܚܠܛܐ ܝܠܗ، ܐܝܬܠܢܝ ܗܘܠܗ ܟܬܝܒܐ ܥܠܠܬܐ ܥܦܦܢܬܐ، ܚܠܛܐ ܝܠܗ. ܥܦܦܢܬܐ معنى ܕܝܗ ܠܐ ܝܠܗ ܬܠܚܢܬܐ، معنى ܕܝܗ ܐܝܟ ܗܘܠܗ بزيادة، ܠܐ، ܬܠܚܢܬܐ ܝܥܢܝ إضعاف، ܝܥܢܝ ܗܘܠܗ ܦܝܫܐ ܙܒܘܢ. ܡܕܪܣܬܐ ܠܘܟ ܟܬܒܐ. ܗܕܝܐ ܒܬ ܝܕܥܚܢܝ ܥܠܠܬܐ ܡܘܒܕܢܬܐ ܐܘܦ ܐܝ ܝܠܗ ܬܪܝ ܐܕܫ̈ܐ، ܥܠܠܬܐ ܡܘܒܕܢܬܐ ܟܡܝܠܬܐ ܘܥܠܠܬܐ ܡܘܒܕܢܬܐ ܠܐ ܟܡܝܠܬܐ. ܥܠܠܬܐ ܡܘܒܕܢܬܐ ܠܐ ܓܡܝܪܬܐ ܠܐ ܡܬܠܩܐ ܬܘܩܦܐ، ܐܝܢܐ ܗܘ ܬܘܩܦܐ ܕܝܗ، ܐܚܢܝ ܓܪܓ ܝܕܥܚܢܝ ܗܘ ܬܘܩܦܐ ܕܝܗ ܟܐ ܦܝܫܐ إعادة توزيع ܕܝܗ، ܟܐ ܦܝܫܐ ܚܕ ܒܢ ܐܚܪܬܐ، ܟܐ ܒܕܪܐ ܥܠ ܦܠܚܬܐ ܕܝܗ، ܦܝܫܐ إعادة توزيع. ܓܪܓ ܝܕܥܚ ܐܣܪܬܐ ܡܐ ܡܢܕܝ ܝܠܗ. ܐܣܪܬܐ ܝܠܗ ܣܬܬܐ ܕܦܘܪܫܢܐ ܕܛܘܪܐ ܒܝܢ ܬܪܝܢ ܓܠܐ ܐܘ ܒܘܫ ܙܘܕܐ ܐܘ ܒܘܫ ܪܒܐ ܐܘ ܝܬܝܪ، ܐܘ ܝܬܝܪ. ܘܐܝܬܠܢܝ ܥܠܠܬܐ ܡܬܐܡܝܢܝܬܐ. ܥܠܠܬܐ ܡܬܐܡܝܢܝܬܐ ܝܠܗ ܥܠܠܬܐ ܐܝܡܢ ܕܗܘ ܦܘܪܫܢܐ ܕܛܘܪܐ ܒܝܢ ܬܪܝ ܓܠܐ ܗܘ ܣܬܝܬܐ، معنى ܕܝܗ ܠܐ ܫܚܠܦ، ܠܐ ܫܚܠܦ. ܐܢ ܗܘܐ ܠܢ، ܐܢ ܦܝܫܠܗ ܡܘܬܒܐ ܬܪܝܢ ܡܒܘܥ̈ܐ، ܬܪܝܢ ܡܒܘܥ̈ܐ ܗܘܐ ܠܢ، ܟܕ ܗܘܐ ܠܢ ܬܢܝܢܐ ܗܘܐ ܩܘܪܒܐ ܠܚܕܕܐ، ܒܣ ܠܐ ܗܘܐ ܫܘܝܐ، ܠܐ ܝܠܗ ممكن ܛܪܣܐ ܠܝ ܡܥܒܕܢܘܬܐ ܡܬܐܡܝܢܝܬܐ. ܓܪܓ ܕܐܟܝ ܗܘܝ ܫܘܝܐ، ܝܥܢܝ ܗܘܐ ܠܢ ܦܘܪܫܢܐ ܕܛܘܪܐ ܗܘܐ ܒܝܢܬܝܗܝ ܗܘܐ ܣܬܝܬܐ. ܗܕܝܐ ܐܝܬܠܢܝ ܓܠܝܬܐ ܕܥܠܠܬܐ، ܝܥܢܝ ܐܝܬܠܢ ܚܕ تجربة، ܚܕ تجربة ܩܐ ܓܠܝܬܐ ܕܥܠܠܬܐ. ܐܝܡܢ ܕܗܘܐ ܠܢ ܚܕ ܡܟܠܝܢܐ، ܗܘܐ ܒܕܝܗ ܚܕ ܨܠܦܐ، ܘܡܬܒܚܢܝ ܚܕ ܡܟܠܝܢܐ ܐܚܪܢܐ ܩܘܪܒܐ ܐܠܗ ܕܝܗ ܗܘܐ ܒܝܗ ܬܪܝ ܨܠܦ̈ܐ، ܘܡܝܬܚܢܝ ܚܕ ܡܒܘܥܐ ܟܕ ܗܘ ܒܗܪܐ ܚܕܢܝܐ ܕܒܗܪܐ، ܡܟ ܒܗܪܐ ܕليزر، ܝܥܢܝ ܐܡܐ ܚܕ ܒܗܪܐ ܕܗܘܐ ܠܝ ܚܕܢܝܐ ܕܒܗܪܐ. ܐܝܡܢ ܕܢܦܠ ܥܠ ܨܠܦܐ ܩܕܡܝܐ، ܘܐܙܠ ܢܦܠ ܝܢܐ ܥܠ ܡܟܠܝܢܐ ܬܪܝܢܐ ܐܝܬܠܗ ܬܪܝ ܨܠܦ̈ܐ. ܗܕܝܐ ܒܬ ܗܘܐ ܠܢ، ܬܪܨܝ ܠܢ ܬܪܝ ܡܒܘܥ̈ܐ ܕܓܠܐ ܟܕ ܝܠܗ ܝܚܕܢܐܝܬ ܓܘܢܐ. ܘܐܢ ܗܘܐ ܠܢ ܚܕ ܫܫܬܐ ܡܬܒܘܬܐ ܩܕܡܝ، ܒܚܙܚ ܬܪܨܝ ܠܢ ܬܪܝ ܐܟ̈ܐ ܕܬܠܦܐ ܥܠ ܫܫܬܐ، ܬܪܨܝ ܠܢ ܬܠܦܐ ܚܫܟܢܝܐ ܘܬܠܦܐ ܒܗܪܢܐ. ܓܘ ܩܢܛܪܘܢ، ܓܘ مركز، ܬܪܨܬܝ ܬܠܦܐ ܒܗܪܢܐ، ܟܐ ܐܡܪܚ ܠܗ ܬܠܦܐ ܒܗܪܢܐ ܩܢܛܪܘܢܝܐ، ܝܥܢܝ ܓܘ ܩܢܛܪܘܢ ܕܝܗ ܒܬܪܨܬ ܠܢ. ܘܠܓܒܢ ܕܝܗ ܒܬܪܨܝ ܠܢ ܬܪܘܝ ܐܟ̈ܐ، ܐܝܬܠܢ، ܒܬܪܨܝ ܠܢ ܬܠܦܐ ܒܗܪܢܐ ܘܗܪ ܗܕܟ ܬܠܦܐ ܚܫܟܢܐ. ܬܠܦܐ ܒܗܪܢܐ ܟܐ ܬܪܨܝ ܒܣܒܒ ܥܠܠܬܐ ܒܢܝܢܬܐ، ܘܬܠܦܐ ܚܫܟܢܐ ܟܐ ܬܪܨܝ ܠܢ ܒܣܒܒ ܕܥܠܠܬܐ ܡܘܒܕܢܬܐ، ܥܠܬܐ ܡܘܒܕܢܬܐ. ܟܠܝܗܝ ܥܕܢܐ ܓܪܓ ܝܕܥܚ ܢܝ، ܬܠܦܐ ܩܢܛܪܘܢܝܐ، M ܕܝܗ ܝܠܗ ܡܫܪܐ، ܝܠܗ 0، M ܝܠܗ 0. ܦܐ ܩܐ ܒܘܬ ܗܕܟ ܓܪܓ ܝܕܥܬ ܝܢܐ ܐܝܡܢ ܫܩܠܚ ܠܗ ܗܕܝܐ، ܗܪ ܓܕܝ محاضرة، M ܕܩܢܛܪܘܢܝܐ ܝܠܗ 0، ܘܐܢܐ ܐܚܪܢܐ ܡܫܪܐ ܠܢ ܬܠܦܐ ܩܕܡܝܐ ܘܬܪܝ ܘܬܠܬܐ ܡܢ M1 ܘM2 ܘM3. ܒܣ ܐܢܐ ܚܫܟܢ̈ܐ، ܐܢܐ ܚܫܟܢ̈ܐ ܐܢ ܡܫܪܝ ܠܝ ܡܢ ܬܡܪܢ ܕܩܕܡܝܐ، ܕܚܕ، M ܕܝܗ ܝܠܗ 0، ܘܬܪܝ M ܕܝܗ ܝܠܗ 1. ܣܒܒ ܠܝܬ ܠܢ ܩܢܛܪܘܢܝܐ ܚܫܟܢܝܐ، ܟܠܝܗܝ ܥܕܢܐ ܩܢܛܪܘܢܝܐ ܝܠܗ ܒܗܪܢܐ. ܘܒܗܪܐ ܕܬܠܦܐ ܩܢܛܪܘܢܝܐ ܝܠܗ ܒܘܫ ܓܘܪܐ ܡܢ ܒܗܪܐ ܕܬܠܦ̈ܐ ܐܚܪ̈ܢܐ ܟܠܝܗܝ. ܝܠܗ ܥܘܫܢܐ ܕܒܗܪܐ ܕܝܗ ܝܠܗ ܒܘܫ ܪܒܐ ܡܢ ܬܠܦ̈ܐ ܐܚܪ̈ܢܐ. ܗܕܝܐ ܐܢ ܐܝܬܠܢ ܓܘ ܬܢܝܬܐ ܕܣܗܡܐ، ܗܘܠ ܒܐܡܪܐ ܐܢ ܦܝܫܠܗ ܡܘܦܠܚܐ ܒܗܪܐ ܚܘܪܐ ܓܘ ܕܗܝ تجربة، ܐܢ ܟܕ ܒܗܪܐ ܚܘܪܐ ܦܝܫܐ ܡܘܦܠܚܐ، ܕܐܟܝ ܒܬ ܗܘܐ ܕܘܡܝܐ ܕܥܠܠܬܐ؟ طبعا ܓܪܓ ܗܘܐ ܠܢ ܒܗܪܐ ܥܨܪܢܐ، ܒܗܪܐ، ܐܢ ܠܐ ܗܘܐ ܠܗ، ܗܘ ܝܚܕܢܐܝܬ ܓܘܢܐ، ܠܐ ܗܘܝܐ واضح. ܩܐ ܒܘܬ ܗܕܟ ܡܚܘܐ ܬܠܦܐ ܚܪܝܒܐ، ܝܥܢܝ مشوش، ܝܥܢܝ ܠܐ ܗܘܝ ܨܦܝܐ. ܐܢ ܬܠܦܐ ܕܬܪܨܝ ܠܢ ܠܐ ܗܘܝ ܨܦܝܐ، ܘܬܪܨܝ ܬܠܦܐ ܒܗܪܢܐ ܡܢ خطوط ܓܘܢܝ̈ܐ ܥܝܩ̈ܐ. ܘܐܢ ܡܢ ܟܠܝܗܝ ܓܘܢܐ ܒܬܪܨܝ ܠܝ، ܒܣ ܠܐ ܗܘܝ واضح ܘܒܬ ܗܘܝ مشوش. ܦܐ ܓܪܓ ܗܘܐ ܐܚܢܝ ܡܦܠܚܚ ܐܚܢܝ ܒܗܪܐ ܕܗܘ ܝܚܕܢܐܝܬ ܓܘܢܐ، ܝܢ ܗܘ ܥܨܪܢܐ، ܗܘ ܥܨܪܢܐ. ܗܕܝܐ ܚܘܪ ܕܐܗܐ ܪܘܫܡܐ ܐܝܬܠܢ ܐܟܐ ܬܪܝ ܓܠܐ ܕܒܗܪܐ، ܐܘ ܚܕ ܘܬܪܝ. ܗܕܝܐ ܐܝܬܠܢ ܐܟܐ، ܐܝܬܠܢ ܐܝܡܢ ܦܠܛܝ ܠܢ ܡܢ ܬܪܝ ܨܠܦ̈ܐ، ܐܢܐ ܨܠܦܐ ܐܘ ܚܕ، ܐܘ ܬܪܝ. ܬܪܘܢܬܢܝ ܒܩܛܥܝ ܠܢ ܚܕ ܪܚܩܘܬܐ، ܐܝܡܢ ܕܡܛܝ ܠܚܕ ܢܘܩܙܐ ܒܚܕ ܥܕܢܐ. ܦܐ ܐܝܐ ܪܚܩܘܬܐ ܠܐ ܗܘܝܐ ܫܘܝܐ، ܗܘܐ ܠܝ ܦܘܪܫܢܐ ܒܝܢܬܝܗܝ. ܐܘ ܦܘܪܫܢܐ ܟܐ ܐܡܪܚ ܠܗ ܚܕ ܫܡܐ، ܟܐ ܐܡܪܚ ܠܗ ܦܘܪܫܢܐ ܕܡܙܠܐ، ܝܢ ܟܐ ܐܡܪܚ ܠܗ d sine theta، d sine theta. ܗܕܝܐ ܐܘ d sine theta، ܐܟܐ ܝܠܗ ܐܝܐ theta ܝܠܗ، ܚܘܪ ܐܟܐ ܝܠܗ theta، ܐܟܐ ܐܝܬܠܢ d، ܐܟܐ ܩܡ ܗܘܐ ܠܝ ܐܝܐ ܡܢ ܕܐܟܐ ܠܐܟܐ ܡܐ ܝܠܗ، ܝܠܗ d sine theta. ܐܝ d sine theta ܟܐ ܐܡܪܚ ܠܗ ܦܘܪܫܢܐ ܕܡܙܠܐ، ܘܦܘܪܫܢܐ ܕܡܙܠܐ ܒܝܢ ܕܐܢܐ ܬܪܝ ܓܠ̈ܐ ܝܠܗ ܡܐ ܡܢܕܝ؟ ܝܠܗ ܦܘܪܫܢܐ ܒܝܢ ܬܪܝܢ ܪܚܩܘܝܬ̈ܐ ܕܩܛܥܝ ܠܗܝ ܬܪܝܢ ܓܠ̈ܐ، ܦܠܛܝ ܡܢ ܬܪܝܢ ܡܒܘܥ̈ܐ ܒܥܕܢܐ ܕܡܛܝܬܝ ܠܚܕ ܢܘܩܙܐ، ܒܥܕܢܐ ܕܡܛܝܬܝ ܠܚܕ ܢܘܩܙܐ، ܝܥܢܝ ܗܘܐ ܠܝ ܦܘܪܫܢܐ ܒܝܢ ܕܐܢܐ ܬܪܝ ܪܚܩܘܝܬ̈ܐ. ܐܟܐ ܐܝܬܠܢ ܟܐ ܐܡܪܚ ܠܗ، ܟܐ ܐܡܪܝ ܠܗ رتبة الهدب، ܝܢ ܪܩܝܡܐ ܕܕܪܓܐ. ܡܐ ܝܠܗ ܪܩܝܡܐ ܕܕܪܓܐ؟ ܪܩܝܡܐ ܕܕܪܓܐ ܝܠܗ ܪܩܝܡܐ ܕܬܠܦܐ ܠܦܘܬ ܬܠܦܐ ܡܒܗܪܢܐ ܩܢܛܪܘܢܝܐ. ܪܩܝܡܐ ܕܬܠܦܐ ܠܦܘܬ ܬܠܦܐ ܡܒܗܪܢܐ ܩܢܛܪܘܢܝܐ. ܗܕܝܐ ܒܬ ܐܚܢܝ ܐܟܐ ܐܝܬܠܢ ܐܟܐ ܕܥܠܠܬܐ، ܐܟܐ ܕܥܠܠܬܐ، ܡܪܢ ܬܪܨ ܐܟܐ، ܬܪܨܝ ܠܢ ܡܪܘܐ ܠܢ، ܬܪܨܝ ܠܢ ܬܠܦܐ ܚܫܘ ܐܝܐ ܫܫܬܐ ܝܠܗ، ܬܪܨܝ ܠܝ ܐܟܐ ܬܠܦܐ، ܐܝܬܠܢ ܐܘ ܩܢܛܪܘܢܝܐ، ܘܚܪܝܐ ܠܓܒܢܐ ܒܬܪܨܝ M1 ܘ2 ܘ3، ܘܬܪܝ ܓܒܢܐ ܐܟܐ ܙܐ ܒܓܠܘܙܐ ܙܐ ܒܬܪܨܝ ܠܢ. ܦܐ ܠܦܘܬ ܕܐܗܐ ܘܬܠܦܐ ܩܢܛܪܘܢܝܐ ܐܝܬܠܢ ܪܩܝܡ ܕܬܠܦܐ. ܐܡܪܢ ܐܟܐ ܕܥܠܠܬܐ ܝܠܗ ܬܪܝ ܐܟܐ، ܥܠܠܬܐ ܒܢܝܢܬܐ ܘܥܠܠܬܐ ܡܘܒܕܢܬܐ. ܓܘ ܥܠܠܬܐ ܒܢܝܢܬܐ، ܓܘ ܥܠܠܬܐ ܒܢܝܢܬܐ، ܚܕܟܡܐ ملاحظات ܐܝܬܠܢ ܘܚܕܟܡܐ ܕܝܠܝܬ̈ܐ ܐܝܬܠܢ ܫܪܛܐ. ܓܘ ܥܠܠܬܐ ܒܢܝܢܬܐ، ܦܘܪܫܢܐ ܕܡܙܠܐ ܒܝܢ ܬܪܝܢ ܓܠ̈ܐ، ܐܝܡܢ ܕܗܘܐ ܠܢ ܥܠܬܐ ܒܝܢܬܝܗܝ، ܝܠܗ m lambda، ܝܢ ܕܐܟܝ ܕܐܡܪ ܗܘܐ ܠܝ d sine theta. d sine theta. ܘ m ܟܠ ܥܕܢܐ ܝܠܗ ܐܝܟ ܡܐ 0، 1، 2، 3، 4 ܘܚܙܐ ܗܠ ܡܚܘܡܬ نقاط. ܗܕܝܐ ܐܟܐ ܐܝܬܠܢ ܝܢ ܐܡܪܚ ܢܝ ܦܘܪܫܢܐ ܕܡܙܠܐ ܪܒܐ مهم ܝܠܗ، ܦܘܪܫܢܐ ܕܡܙܠܐ ܝܠܗ ܡܐ؟ ܝܢ 0، ܝܢ 1 lambda، 2 lambda، ܝܢ 3، ܝܥܢܝ ܠܐ ܗܕܟܐ ܐܡܪ، ܝܥܢܝ ܝܐ ܐܡܪ ܝܢܐ ܦܘܪܫܢܐ ܕܡܙܠܐ ܒܝܢ ܬܪܝܢ ܓܠ̈ܐ ܝܠܗ 0 ܐܘ، ܚܘܪ ܐܟܐ مهم ܝܠܗ ܐܝ ملاحظة، ܡܢܝܢܐ ܬܪܝܨܐ، ܝܥܢܝ ܡܢܝܢܐ ܟܡܝܠܐ ܡܢ ܝܘܪܟܐ ܓܠܝܐ. ܡܢܝܢܐ ܟܡܝܠܐ ܡܢ ܝܘܪܟܐ ܓܠܝܐ. ܘܦܘܪܫܢܐ ܕܛܘܪܐ ܟܡܐ ܝܗܘܐ؟ ܦܘܪܫܢܐ ܕܛܘܪܐ ܝܠܗ 0 ܘ2 ܦܐ ܘ4 ܦܐ ܘܐܫܬܐ ܬܝ، ܝܢ ܒܬ ܐܡܪܚ 0، ܡܢܝܢܐ ܙܘܓܢܝܐ ܒܘܬ ܦܐ. ܐܟܐ 0 ܝܗܘܐ ܦܘܪܫܢܐ ܕܡܙܠܐ، ܘܡܢܝܢܐ ܬܪܝܨܐ ܒܘܬ lambda، ܒܘܬ lambda. ܐܢܐ ܡܦܠܚܚ ܢܝ ܐܟܐ ܚܘܪ ܐܝܐ معادلة، ܡܦܠܚܚ ܠܗ ܓܘ ܫܪܝܬܐ ܕسؤال، d sine theta ܝܠܗ ܣܝܘܡܐ ܓܠܘܙܐ m lambda. ܗܕܝܐ d ܝܠܗ ܪܚܩܘܬܐ ܒܝܢ ܬܪܝ ܨܠܦ̈ܐ، ܘܐܟܐ ܐܝܬܠܢ theta ܝܐ ܙܘܝܬܐ ܝܠܗ ܒܝܢ ܬܠܦܐ، ܐܚܢܝ ܒܥܝܚ ܡܦܠܛܚ ܠܗ ܚܙܚ ܐܝܡܐ ܬܠܦܐ ܐܝܬܠܢ ܘܒܝܢ ܬܠܦܐ ܩܢܛܪܘܢܝܐ، ܘm ܝܠܗ ܕܪܓܐ ܝܢ ܪܩܝܡܐ ܕܕܪܓܐ، ܘlambda ܝܠܗ ܝܘܪܟܐ ܕܓܠܐ ܕܒܗܪܐ، ܝܘܪܟܐ ܕܓܠܐ ܕܒܗܪܐ. ܐܘ، ܐܝܬ ܝܠܗ ܡܦܠܚܚ ܠܗ ܫܪܚ سؤال، ܣܝܘܡܐ ܘܓܠܘܙܐ ܐܡܪܬ ܠܢ، ܐܟܐ دائما ܐܠܬܚ ܣܝܘܡܐ ܐܚܢܝ ܡܦܠܚܚ ܐܚܢܝ ܣܝܘܡܐ ܐܝܬܠܢ ܓܘ ܫܪܝܬܐ ܕسؤال. ܗܪ ܠܐ ܝܘܚ ܡܘܦܠܚܐ ܓܠܘܙܐ. ܚܕܟܡܐ ܐܢܐ ملاحظات ܓܪܓ ܝܕܥܚ. ܝܘܪܟܐ ܕܓܠܐ ܦܠܝܛܐ ܝܠܗ ܝܘܪܟܝܬ̈ܐ ܕܬܪܝܢ ܓܠ̈ܐ ܥܠܠܢ̈ܐ، ܗܪ ܗܕܐ ܪܘܚܐ ܕܓܠܐ ܦܠܝܛܐ ܒܙܝܕܐ ܐܝܡܢ ܕܗܘܐ ܠܢ ܥܠܠܬܐ ܒܢܝܢܬܐ، ܘܗܪ ܗܕܟ ܐܝܬܠܢ ܦܠܛܝ ܬܠܦܐ ܡܒܗܪܢܐ ܥܠ ܫܫܬܐ ܘܥܘܫܢܐ ܕܒܗܪܝ ܒܙܝܕܐ. ܥܘܫܢܐ ܝܗܘܐ ܒܘܫ ܪܒܐ ܡܢ ܐܝܡܢ ܕܗܘܐ ܠܢ ܥܠܠܬܐ ܡܘܒܕܢܬܐ. ܐܘܐ ܩܢܘܢܐ ܐܝܐ ܬܩܘܠܬܐ ܡܦܠܚܚ ܩܐ ܫܪܚ سؤال. ܟܠ ܥܕܢܐ ܬܠܦܐ ܩܢܛܪܘܢܝܐ md ܝܠܗ 0، ܘܚܪܝ ܡܫܪܝ ܡܢܬ ܠܢ m 1 ܘ2 ܘ3 ܥܠ ܓܒܢ̈ܐ. ܐܝܡܢ ܕm ܗܘܝܐ 0، lambda ܝܠܗ 0، ܘܚܪܝ ܐܝܬܠܢ ܕ1 lambda ܦܝܫܐ ܕ1، ܘ2 ܦܝܫܐ lambda، 2 lambda، وهكذا. ܘܐܟܐ ܐܝܬܠܢ d sine theta ܝܠܗ ܐܡܪܢ ܦܘܪܫܢܐ ܕܡܙܠܐ، ܘܐܟܐ ܝܠܗ ܪܫܡܐ ܚܘܪ ܐܟܐ ܐܝܬܠܢ ܥܠܠܬܐ ܒܢܝܢܬܐ ܘܓܠܐ ܩܕܡܝܐ ܓܠܐ ܕܬܪܝ، ܚܙܝ ܐܘܐ ܝܠܗ ܓܠܐ ܦܠܝܛܐ، ܓܠܐ ܦܠܝܛܐ. ܒܣ ܚܕ ملاحظة، ܐܢܐ ܬܪܘܢܬܢܝ ܝܠܗ ܒܚܕ ܨܘܒܐ، ܝܥܢܝ ܐܟܐ ܙܘܝܬܐ ܕܦܘܪܫܢܐ ܕܛܘܪܐ ܒܝܢܬܝܗܝ ܝܠܗ 0. ܐܕܝܐ ܒܬ ܐܬܚ ܐܝܬܠܝ ܥܠܠܬܐ ܬܠܚܢܬܐ، ܓܘ ܥܠܠܬܐ ܬܠܚܢܬܐ ܡܐ ܐܝܬܠܢ؟ ܐܢܐ ملاحظات مهمة ܝܠܗ ܓܪܓ ܝܕܥܚ ܠܗ. إذن ܐܝܬܠܢ ܕܝܠܝܬܐ ܘܫܪܛܐ، ܦܘܪܫܢܐ ܕܡܙܠܐ ܒܝܢ ܬܪܝ ܓܠ̈ܐ ܕܥܠܠܝ، ܕܥܠܠܝ عفوا، ܝܠܗ ܒܘܦܣܠܐ m ܝܬܝܪ ܦܠܓܐ lambda، ܝܢ ܒܚܕ ܫܟܠ ܐܚܪܢܐ ܒܬ ܐܡܪܚ ܠܗ ܦܘܪܫܢܐ ܕܡܙܠܐ ܝܠܗ ܚܘܪ ܐܟܐ، ܚܘܪ ܐܟܐ ܡܐ ܒܬ ܐܡܪܢܘܟ، ܚܘܪ ܐܟܐ ܝܠܗ ܡܢܝܢܐ ܦܪܕܢܝܐ ܡܢ ܦܠܓܐ ܕܝܘܪܟܐ ܕܓܠܐ، ܡܢ ܦܠܓܐ ܕܝܘܪܟܐ ܕܓܠܐ، ܝܥܢܝ ܡܢܝܢܐ ܦܪܕܢܝܐ ܡܢ ܦܠܓܐ ܕܝܘܪܟܐ ܕܓܠܐ. ܐܟܐ ܝܠܗ ܚܘܪ ܦܪܕܢܝܐ ܝܠܗ، ܝܥܢܝ 1 ܥܠ 2 lambda وهكذا. ܐܢܐ ܝܠܗ ܡܬܠܢܝ ܦܘܪܫܢܐ ܕܡܙܠܐ، ܡܢܝܢܐ ܦܪܕܢܝܐ ܗܘܠܗ ܡܢ ܦܠܓܐ ܕܝܘܪܟܐ ܕܓܠܐ. ܙܘܝܬܐ ܕܦܘܪܫܢܐ ܕܛܘܪܐ، ܬܡܐ ܐܟܐ ܐܡܪ ܗܘܐ ܠܢ ܝܠܗ ܡܢܝܢܐ ܙܘܓܢܝܐ ܒܘܬ ܦܐ، ܐܟܐ ܝܠܗ ܡܢܝܢܐ ܦܪܕܢܝܐ ܒܘܬ ܦܐ، ܡܢܝܢܐ ܦܪܕܢܝܐ. ܝܘܪܟܐ ܕܓܠܐ ܦܠܝܛܐ ܝܠܗ ܝܘܪܟܐ ܓܠܝܐ ܝܬܐ ܕܬܪܝܢ ܓܠ̈ܐ، ܗܪ ܗܕܐ ܪܘܚܐ ܕܓܠܐ ܦܠܝܛܐ ܒܨܪ ܝܢܐ، ܘܗܪ ܗܕܐ ܐܝܬܠܢ ܦܠܛܝ ܬܠܦܐ ܚܫܟܢܐ ܥܠ ܫܫܬܐ، ܘܬܡܐ ܐܟܐ ܐܕܘܐ ܠܢ ܡܐ ܬܠܦܐ ܝܗܘܐ؟ ܬܠܦܐ ܒܗܪܢܐ. ܘܥܘܫܢܐ ܕܒܗܪܐ ܝܠܗ ܒܨܪ ܝܢܐ، ܝܠܗ ܥܠܠܬܐ ܡܘܒܕܢܬܐ. ܘܩܢܘܢܐ ܕܝܗ، ܐܘ ܩܢܘܢܐ ܡܦܠܚܚ ܩܕ ܫܪܚ سؤال، ܓܘ ܥܠܠܬܐ ܡܘܒܕܢܬܐ d sine theta ܗܘܠܗ ܐܟܐ ܘܐܪܚܐ ܙܐ، d sine theta ܝܠܗ m ܝܬܝܪ 1 ܥܠ 2 ܒܘܬ lambda. ܩܐ ܬܠܦܐ ܚܫܟܢܐ ܩܕܡܝܐ ܡܐܟ ܕܐܡܪܝ ܗܘܐ ܠܝ m ܝܠܗ ܟܠ ܥܕܢܐ ܟܡܐ ܝܠܗ؟ 0. ܘܩܐ ܚܫܟܢܐ ܬܪܝܢܐ ܦܝܫܐ m ܕ1. ܗܫܝܪ ܗܘܝܬ، ܐܝܐ ملاحظة مهمة ܝܠܗ ܓܪܓ ܝܕܥܚ. ܗܕܝܐ ܚܘܪ ܐܟܐ ܝܠܗ ܝܥܢܝ ܥܠܠܬܐ ܡܘܒܕܢܬܐ، ܐܝܐ ܥܠܬܐ ܠܐ ܝܠܗ ܟܡܝܠܬܐ، ܕܐܢܝ ܬܪܝ ܓܠܐ. ܗܕܝܐ ܐܢܐ ܬܪܝ ܓܠܐ ܙܘܝܬ ܦܘܪܫܢܐ ܕܛܘܪܐ ܝܠܗ ܦܝ radian ܝܢ 180، ܡܥܢܝܐ ܕܝܗ ܝܠܗ ܗܘܦܟܝܐ. ܗܕܝܐ ܐܘܐ ܝܠܗ ܠܡܕܐ ܕܚܕ، ܐܘܐ ܝܠܗ ܠܡܕܐ ܘܬܪܝ. ܚܘܪ ܐܢܐ ܬܪܘܢܬܢܝ ܐܡܪܢ ܗܘܦܟܝܐ ܝܠܗ، ܚܙܝ ܐܟܐ ܡܐ ܐܬܐ ܝܠܗ ܐܠܗ ܕܝܗ ܒܨܪܐ ܠܡܕܐ، ܐܘܐ ܐܝܡܐ ܠܡܕܐ، ܠܡܕܐ ܦܠܝܛܐ، ܝܥܢܝ محصلة، ܐܘܐ ܦܠܝܛܐ ܝܠܗ. ܣܒܒ ܥܠܠܬܐ ܡܘܒܕܢܬܐ ܝܠܗ. ܘܐܢ ܗܘܝܐ ܟܡܝܠܬܐ، ܐܟܐ ܝܠܗ ܟܡܝܠܬܐ ܚܘܪ، ܡܐ ܦܝܫ ܠܗ ܐܨܠܢ ܠܡܕܐ ܗܐ ܩܡ ܦܝܫܐ ܠܝ ܚܕ ܚܛܐ ܗܐ ܒܘ ܦܨܠܐ، ܡܥܢܝܐ ܕܝܗ ܠܐ ܩܡ ܦܝܫܐ ܠܝ. ܐܘܐ ܩܡ ܫܝܦ ܠܗ ܐܚܪܢܐ، ܩܡܘ؟ ܣܒܒ ܪܘܚܐ ܕܐܢܐ ܬܪܘܝ ܝܠܗ ܚܕ، ܬܡܐ ܐܟܐ ܪܘܚܐ ܠܐ ܗܘܐ ܚܕ، ܦܐ ܩܐ ܒܘܬ ܗܕܟ ܠܐ ܩܡ ܫܘܦ ܗܘܐ ܠܗ ܚܕܕܐ. ܩܪܬ ܠܝ سؤال، ܓܘ ܬܢܝܬܐ ܕܣܗܡܐ ܗܪ ܓܘ شرح ܩܡ ܐܡܪܚ ܠܗ سؤال ܩܕܡܝܐ ܕܐܟܝ ܩܡ ܐܡܪܢ ܠܗ ܗܘ شرح. ܘܬܢܝܬܐ ܕܦܣܘܩܐ ܚܕܟܡܐ ܡܢ ܕܐܢܐ سؤال ܡܨܚ ܐܡܪܚ ܗܘ ܒܝܡܐ ܡܐ ܓܕܫ ܐܢ ܥܠܝ ܬܪܝܢ ܓܠܐ، ܐܝܬ ܠܗ ܪܘܚܝܬܐ، ܐܢ ܪܘܚܝܬܐ ܐܢ ܥܠܠܝ ܐܢ ܗܝܐ ܥܠܠܬܐ ܒܢܝܢܬܐ، أكيد ܦܝܫܐ ܪܘܚܐ ܦܝܫܐ ܥܦܦܐ ܦܝܫܐ ܬܪܝ ܒܝܢܗ، ܘܐܢ ܗܘܝܐ ܡܘܒܕܢܬܐ ܦܝܫܐ ܨܝܦܪ، ܠܐ ܚܕ ܒܫܝܦܐ ܐܘ ܐܚܪܢܐ. ܐܝܟ ܗܘ ܒܐܡܪܐ، ܚܙܚ ܝܢ يرصد ܝܢ ܕܝܩܐ ܥܠܠܬܐ ܕܩܠܐ ܒܐܘܪܚܐ ܕܚܠܦܐ ܓܘ ܪܘܚܐ. ܝܕܥܚ ܠܗ ܐܢ ܥܠܠܬܐ ܕܩܠܐ ܒܐܘܪܚܐ ܕܪܘܚܐ ܕܐܟܝ ܒܝܕܥܚ ܠܗ ܥܠܠܬܐ ܕܒܗܪܐ، ܝܕܥܚ ܠܗ ܚܠܦܬܐ ܕܣܡܟܘܬܐ، ܝܥܢܝ سطوع، ܝܥܢܝ ܕܐܟܝ ܝܠܗ، ܟܡܐ ܝܠܗ سطوع ܕܝܗ، ܡܐܟ ܒܗܪܐ ܟܡܐ ܝܠܗ ܚܝܠܢܐ ܠܐ ܚܝܠܢܐ. ܚܕܟܡܐ ملاحظات ܐܝܬ ܠܝ ܩܕܡ ܕܐܕܝܢ ܠܐܟܐ ܐܢܐ ܐܡܪܢ ܠܗ ܚܘ ܐܡܪ ܗܘܐ ܠܢ، M ܠܡܕܐ ܝܠܗ D sine theta. ܫܡܝ ܐܟܐ، ܗܕܝܐ ܐܝܬ ܠܢ sine theta، sine theta ܡܨܚ ܡܦܠܛܚ ܠܗ مثلا ܡܐ sine theta ܝܠܗ M ܠܡܕܐ ܥܠ D. Sine theta ܝܠܗ M ܠܡܕܐ. ܐܝܐ sine theta، ܐܝܐ sine theta ܝܠܗ ܐܡܪܢ M ܠܡܕܐ ܥܠ D، ܟܘܡܐ ܕD ܙܝܕܐ، ܟܘܡܐ ܕD ܙܝܕܐ، ܐܟܐ theta ܒܨܪܐ، ܡܥܢܝܐ ܕܝܗ ܪܘܚܐ ܪܚܩܘܬܐ ܒܝܢ ܬܠܦܦ̈ܐ ܒܨܪܐ. وبالعكس ܐܢ D ܦܝܫܐ ܙܥܘܪܬܐ، ܐܢ D ܦܝܫܐ، ܡܥܢܝܐ ܕܝܗ ܪܚܩܘܬܐ ܒܝܢ ܬܠܦܐ ܘܬܠܦܐ ܐܚܪܢܐ ܡܐ ܒܬ ܐܬܝܐ ܠܗ؟ ܒܙܝܕܐ، ܒܙܝܕܐ. ܘܗܪ ܗܕܟ، ܐܢ ܐܕܟ ܐܢ ܐܣܘܪܐ ܕܝܗ ܥܡ ܠܡܕܐ، ܠܡܕܐ ܕܐܟܝ ܫܚܠܦܐ ܥܡ D ܝܠܗ ܬܡܐܝܬ ܘܥܡ theta ܘܥܡ M ܕܐܟܝ ܝܠܗ ܗܘܦܟܐܝܬ. ܗܕܝܐ ܐܢ ܐܕܟ ܐܢ ܓܘ ܕܐܘܐ سؤال ܬܠܬܐ ܐܝܡܢ ܕܩܪܬ ܠܡܕܐ ܕܐܝܡܐ ܓܘܢܐ ܒܘܫ ܝܠܗ، ܕܦܪܬܩܠܝ ܝܢ ܕܙܪܩܐ؟ أكيد ܠܡܕܐ ܕܓܘܢܐ ܕܣܡܘܩܐ، ܠܐ ܙܪܩܐ، ܣܡܘܩܐ ܘܙܪܩܐ. ܠܡܕܐ ܕܣܡܘܩܐ ܝܠܗ ܒܘܫ ܓܘܪܐ ܡܢ ܠܡܕܐ ܕܙܪܩܐ. ܡܘܠ ܐܡܝܪ ܠܢ ܡܐ ܝܘܚ ܣܢܝܩܐ ܩܕ ܡܦܠܛܚ ܠܡܕܐ ܡܢ قانون ܐܢܐ ܝܠܗ D ܘM ܘtheta. ܗܪ ܗܕܟ ܗܘܠ ܐܡܝܪܐ ܐܢ ܥܒܕܚ ܠܗ ܐܝ تجربة ܐܘ ܢܣܝܘܢܐ ܨܠܦܐ، ܡܙܕܘܓܢܐ ܕܚܘܬ ܡܝ̈ܐ ܥܒܕܚ ܠܗ، ܡܐ ܒܓܕܫܐ ܝܢܐ ܐܝܡܢ ܕܗܘܝܐ ܚܘܬ ܡܝ̈ܐ. طبعا ܚܘܬ ܡܝ̈ܐ، theta ܦܝܫܐ ܒܘܫ ܙܥܘܪܬܐ، ܣܒܒ ܠܡܕܐ ܗܘܝܐ ܒܘܫ ܟܪܝܬܐ ܓܘ ܡܝ̈ܐ، ܒܨܪܐ ܠܡܕܐ، ܒܨܪܐ ܠܡܕܐ. ܐܢܐ ܐܟܐ واضح ܝܠܗ، ܐܢܐ ܐܟܐ سؤال تقريبا ܩܪܬ ܠܝ. ܗܕܝܐ ܒܬ ܐܬܚ ܐܝܬܠܢ ܛܘܦܣܐ، ܐܝܬܠܢ ܚܕ ܛܘܦܣܐ، ܕܐܗܐ ܛܘܦܣܐ ܡܐ ܐܝܬܠܢ، ܗܘܠ ܒܐܡܪܐ ܐܢ ܗܘܐ ܠܝ، ܗܘܠ ܗܝܒ ܠܢ ܓܘ ܕܐܘܐ ܛܘܦܣܐ، ܪܚܩܘܬܐ ܒܝܢ ܬܪܝܢ ܨܠܦ̈ܐ ܘܗܪ ܗܕܟ ܗܘܠ ܗܝܒ ܠܢ ܙܘܝܬܐ ܝܠܗ theta 2.15 ܥܡ ܬܠܦܐ ܩܢܛܪܘܢ، ܒܐܡܪܐ ܚܫܒܢ ܝܘܪܟܐ ܓܠܝܐ ܠܒܗܪܐ. ܐܝܡܐ ܬܠܦܐ؟ طبعا ܠܬܠܦܐ ܒܗܪܢܐ ܬܪܝܢܐ، ܬܠܦܐ ܒܗܪܢܐ ܬܪܝܢܐ. ܐܬܝ مباشر ܡܛܒܩܬ ܠܝ قانون، ܕܐܡܪܬ ܝܢܐ ܐܝܬܠܢ ܐܟܐ، ܗܘܠ ܗܝܒ ܠܢ، ܗܘܠ ܐܡܝܪܐ، M ܠܡܕܐ ܐܝܬܠܢ D sine theta، ܠܡܕܐ ܝܠܗ مجهول، ܡܥܢܝܐ ܕܝܗ ܠܡܕܐ ܝܠܗ D sine theta ܥܠ M، ܘܦܠܛܐ ܠܢ ܚܕܟܡܝܘܬܐ ܐܝܬ ܚܕ متر ܐܘܪܗܢܐ. ܒܣ ܚܕ ملاحظة ܐܝܬܠܝ، ܡܩܕܡܝܐ ܗܘܠ ܗܝܒ ܠܘܟ مليمتر، ܩܕ ܡܫܚܠܦܬ ܠمليمتر ܥܒܕܬ متر، ܥܒܕܬ ܦܠܚ ܐܠܦܐ، ܝܢ ܦܠܚ، ܚܕ ܐܝܬܠܢ 10 ܐܘܣ، ܒܬ ܥܒܕܚ ܠܗ ܒܘܬ ܠܐ ܦܠܚ 10 ܐܘܣ ܓܠܘܙܐ. ܬܠܬܐ. 10 ܐܘܣ ܓܠܘܙܐ ܬܠܬܐ. ܗܕܝܐ ܒܬ ܐܙܠܢ ܐܟܐ ܐܝܬܠܢ ܫܪܪܬܐ ܩܕܡܝܬܐ، ܐܝܡܢ ܡܛܒܩܬ ܩܢܘܢܐ ܠܫܪܪܬܐ ܩܕܡܝܬܐ، ܦܠܛܐ ܠܘܟ ܐܟܐ ܓܘ ܕܐܗܐ ܫܪܪܬܐ ܡܐ ܐܝܬܠܢ، ܐܝܬܠܢ ܓܘ ܕܐܗܐ ܫܪܪܬܐ، ܗܘܠ ܒܐܡܪܐ ܐܢ ܗܘܐ ܢܦܠ ܒܗܪܐ ܥܠ ܬܪܝܢ ܨܠܦ̈ܐ، ܟܕ ܐܢܐ ܬܪܝ ܨܠܦ̈ܐ ܐܝܬܠܢ ܝܠܗܝ، ܦܪܫܝ ܒܝܢܬܝܗܝ ܪܚܩܘܬܐ 2.2 ܒܘܬ 10 ܐܘܣ ܓܠܘܙܐ ܕܐܫܬܐ، ܘܗܪ ܗܕܟ ܗܘܠ ܢܦܠ ܬܠܦܐ ܡܒܗܪܢܐ ܩܕܡܝܐ ܥܠ ܙܘܝܬܐ 16.5. ܒܥܐ ܡܢܢ ܗܘܠ ܒܐܡܪܐ ܐܟܐ ܦܠܛ ܠܝ ܠܡܕܐ. طبعا ܗܘܠ ܝܗܒ ܠܢ ܟܠܗ معلومات، ܪܣܡ ܕܐܡܪܚ ܠܡܕܐ ܝܠܗ d sine theta، ܡܢ ܕܐܘܐ ܩܢܘܢ ܐܟܐ d sine theta ܝܠܗ m ܠܡܕܐ، ܝܥܢܝ m ܠܡܕܐ ܝܠܗ d sine theta، ܠܡܕܐ ܝܠܗ d sine theta ܥܠ m، ܘܡܥܘܕܚ ܠܗ ܪܣܡ ܦܠܛܐ ܠܢ ܚܕ رقم، ܐܟܐ ܐܬܝ ܡܦܠܛ ܠܝ ܗܘܠ ܒܘܬ ܡܬܪ، ܗܘܠ ܦܠܛܐ، ܘܐܢ ܚܕ ܥܕܢܐ ܐܝܡܢ ܝܕܥ ܠܗ ܓܘ ܙܪܝ ܥܒܕܐ ܠܗ nanometer، ܡܫܚܠܦ ܠܗ ܘܥܒܕ ܠܗ nanometer، طبعا ܩܕ ܥܒܕܚ ܠܗ nanometer، ܕܥܒܕܚ ܠܗ ܒܘܬ 10 ܐܘܣ 9، 10 ܐܘܣ 9. ܗܕܝܐ ܒܬ ܐܙܠܢ ܠܗܘ سؤال ܬܪܝ، ܐܘܦ ܐܘܐ ܗܪ مباشر ܝܠܗ، ܒܣ ܡܐ ܒܥܐ ܡܢܢ، ܒܥܐ ܡܢܢ ܐܟܐ d ܗܘܠ ܝܗܒ ܠܢ، ܗܘܠ ܝܗܒ ܠܢ ܒمليمتر، ܡܫܚܠܦܚ ܠܗ ܡܬܪ، ܘܐܟܐ ܐܝܬܠܢ ܠܡܕܐ ܒnanometer، ܒܬ ܥܒܕܚ ܠܗ ܡܬܪ ܒܘܬ 10 ܐܘܣ ܓܠܘܙܐ 9، ܩܕ ܦܝܫܐ ܡܬܪ. Theta ܗܡ ܪܣܡ ܦܠܛܚ ܠܗ ܝܠܗ sine inverse m ܠܡܕܐ ܥܠ d. ܥܒܕܚ ܠܗ ܦܠܛܐ ܠܢ ܐܝ رقم. سؤال ܬܠܬܐ ܫܝ تقريبا ܡܚܕܐ ܘܚܕ ܝܠܗ، ܐܕܝܐ ܐܝܬܠܢ ܟܘܬܢܝܬܐ ܕܣܗܡܐ، ܘܟܘܬܢܝܬܐ ܕܣܗܡܐ ܗܘܠ ܐܡܝܪܐ ܛܠܢ ܐܢ ܝܗܘܐ ܪܚܩܘܬܐ ܒܝܢ ܬܪܝܢ ܨܠܦܦ̈ܐ، ܐܝܟ ܐܘ ܡܢܝܢܐ ܕܝܠܗ ܝܗܒܠܗ ܠܝ ܚܕ رقم ܒمليمتر ܝܠܗ ܐܝܐ رقم، ܘܗܪ ܗܕܟ ܗܘܠ ܒܐܡܪܐ ܛܠܐ ܚܫܒܢ ܙܘܝܬܐ ܒܝܢ ܬܠܦܐ ܡܒܗܪܢܐ ܩܕܡܝܐ، ܝܥܢܝ M ܐܘܬ ܚܕ ܘܬܠܦܐ ܡܒܗܪܢܐ ܬܪܝܢܐ ܘM ܬܪܝ، ܐܟܐ ܐܝܡܢ ܕܗܘܐ ܠܝ ܝܘܪܟܐ ܓܠܝܐ ܗܕܟܐ ܒnanometer، ܐܘ ܡܢܝܢܐ ܒnanometer، طبعا ܒܬ ܥܒܕܚ ܠܗ ܒܘܬ 10 ܐܘܣ ܓܠܘܙܐ 9 ܩܕ ܥܒܕ ܦܝܫܐ ܡܬܪ، ܐܟܐ d ܘܐܟܐ مليمتر ܝܠܗ ܡܫܚܠܦܚ ܠܗ، ܒܬ ܥܒܕܚ ܠܗ ܡܬܪ، ܘܒܬ ܥܒܕܚ ܐܕܝܐ ܡܐ ܒܥܐ ܡܢܢ ܗܘܠ ܒܐܡܪܐ ܡܦܠܛ ܠܝ delta theta ܒܝܢ ܐܘܬ ܚܕ ܘܒܝܢ ܐܘܬ ܬܪܝ، ܒܝܢ ܕܐܢܐ ܬܪܝ ܬܠܦ̈ܐ. ܒܪܒܐ ܐܘܪ̈ܚܬܐ ܡܨܚ ܫܪܚ ܠܗ، مثلا ܚܕ ܐܘܪܚܐ ܐܢ ܐܬܢ ܫܪܬ ܡܦܠܛܬ ܐܟܐ delta theta ܡܨܬ ܝܢܐ ܡܦܠܛܬ ܠܝ، ܐܝܬܠܢ ܐܟܐ theta ܝܠܗ ܩܢܘܢ ܝܠܗ sine theta m ܠܡܕܐ ܥܠ d، ܘtheta ܦܝܫܐ sine inverse m ܠܡܕܐ ܥܠ d، ܘܝܠܗ يساوي ܚܕ. ܡܕܡ ܕܝܠܗ ܚܕ ܘܬܪܝ، ܗܡ ܪܣܢ ܝܡܨܚ ܦܝܫܐ ܚܕ، ܦܝܫܐ ܚܕ ܗܡ ܒܝܢܬܝܗܝ ܝܠܗ ܕܥܝܢ ܦܠܛܚ ܐܘܬ ܚܕ ܘܬܪܝ ܗܡ ܪܣܢ ܕܐܡܪܬ ܝܢܐ ܐܝܐ ܚܕ، ܗܪ ܡܬܒܬ ܝܢܐ ܫܘܦ m ܚܕ ܘܦܠܛܐ ܠܘܟ ܩܢܘܢ. ܝܥܢܝ ܒܥܝܬ ܝܢܐ ܓܘܕܐ ܥܒܕ ܠܗ ܟܠ ܚܕ ܚܕ ܘܚܪܝܐ ܥܒܕ ܠܗ ܒܨܪ، ܐܝܐ ܐܘܪܚܐ ܫܝ ܗܪ نفس ܕܝܗ، نفس ܕܝܗ ܐܟܐ، ܒܣ ܐܝܐ ܐܟܐ ܒܣܢܝܐ ܗܡ ܪܣܢ ܒܫܪܬܐ. ܓܘ ܕܐܘܐ سؤال ܕܐܪܒܥܐ، سؤال ܕܐܪܒܥܐ، ܟܠܗ معلومات ܗܘܠ ܝܗܒܠܗ ܠܢ، ܗܘܠ ܒܛܠܒܐ ܡܢܢ d، ܒܣ d ܡܦܠܛܬ، ܕܐܡܪܚ ܐܚܢܝ ܐܝܬܠܢ ܩܢܘܢ m ܠܡܕܐ ܝܠܗ d sine theta، ܘd ܦܝܫܐ m ܠܡܕܐ ܥܠ sine theta. ܗܕܝܐ ܟܘܬܢܝܬܐ ܕܦܣܘܩܐ، ܐܝܡܢ ܕܐܙܠܚ ܠܬܢܝܬܐ ܕܦܣܘܩܐ، سؤال ܕܬܫܥܐ، ܓܘ ܬܢܝܬܐ ܕܦܣܘܩܐ، ܗܘܠ ܒܐܡܪܐ ܛܠܢ ܐܢ ܗܘܐ ܠܝ ܚܕ ܒܗܪܐ ܢܦܠ ܚܕ ܒܗܪܐ ܥܠ ܬܪܝܢ ܨܠܦ̈ܐ، ܒܗܪܐ ܗܘܠ ܝܗܒܠܢ ܪܚܩܘܬܐ ܒܝܢ ܬܪܝܢ ܨܠܦ̈ܐ ܟܡܐ ܝܠܗ، ܒمليمتر ܝܠܗ، 0.33 ܡܫܚܠܦܚ ܠܗ ܒܬ ܥܒܕܚ ܠܗ ܡܬܪ، ܘܗܪ ܗܕܟ ܗܘܠ ܝܗܒܠܢ ܙܘܝܬܐ ܒܝܢ ܬܠܦ̈ܐ ܚܫܟܢܐ. ܐܟܐ ܡܐ ܡܦܠܚ ܠܢ، ܐܝܡܐ ܬܠܦܐ، ܬܠܦܐ ܚܫܟܢܐ ܩܕܡܝܐ. M ܚܫܟܢܐ ܩܕܡܝܐ. ܐܘܬ ܚܕ. إذن ܐܘ ܩܕܡܝܐ ܚܫܟܢܐ ܡܐ ܝܠܗ؟ ܝܠܗ M 0، ܗܫܝܪ ܗܘܬ. ܘܬܪܝܢܐ m ܝܠܗ ܚܕ. ܡܐ ܒܥܝ ܡܢܢ ܗܘܠ ܒܐܡܪܐ ܡܐ ܝܠܗ ܝܘܪܟܐ ܓܠܝܐ؟ ܐܚܢܝ ܗܘܠ ܐܘܐ ܩܢܘܢ ܝܠܗ، ܐܟܐ ܝܠܗ m ܝܬܪ ܚܕ ܥܠ ܬܪܝ ܠܡܕܐ ܝܠܗ d sine theta، ܝܥܢܝ d sine theta ܝܠܗ ܐܝܐ ܐܟܐ. ܡܐ ܝܠܗ مجهول؟ ܠܡܕܐ. ܟܬܝܒܐ ܠܢ ܒܘ ܦܨܠܐ ܩܕ ܠܡܕܐ ܪܣܢ ܡܦܠܛܚ ܠܗ، ܠܡܕܐ ܝܠܗ d sine theta ܥܠ ܕܐܘܐ ܡܢܝܢܐ، ܒܣ ܡܥܘܕܚ ܦܠܛܐ ܠܢ ܠܡܕܐ ܗܕܟܐ ܡܬܪ، ܘܠܡܕܐ ܝܠܗ ܡܨܬ ܥܒܕܬ nanometer، ܣܒܒ ܪܒܐ ܥܕܢܐ ܠܐ ܝܗܒܠܘܟ رقم، ܡܫܚܠܦ ܠܗ ܓܘ اختيارات امتحان، ܦܒܬ ܡܨܬ ܥܒܕܬ نانومتر. سؤال ܕ10، سؤال ܕ10، ܘܓܘ ܕܐܘܐ سؤال ܒܐܡܪܐ ܐܢ ܢܦܩ ܝܢܐ، ܐܢ ܝܗܒܠ ܝܢܐ ܢܦܩ ܝܢܐ ܚܕ ܡܢ ܒܪܩܐ ܕܗܘܦܐ ܕصوديوم، ܐܢ ܢܦܠ ܠܢ ܘܝܗܒܠ ܠܢ ܒܗܪܐ ܚܕܢܝܐ ܕܓܘܢܐ، ܚܕܢܝܐ ܕܓܘܢܐ. ܘܓܘ ܕܐܘܐ سؤال ܡܐ ܝܠܗ ܒܐܡܪܐ ܠܢ؟ ܒܐܡܪܐ ܐܢ ܗܘܐ ܠܢ ܪܚܩܘܬܐ ܒܝܢ ܬܪܝܢ ܨܠܦ̈ܐ ܕܝܗ ܝܠܗ ܝܗܒܠ ܠܢ، ܝܠܗ ܐܘ ܟܡܝܘܬܐ مليمتر، ܒܫܚܠܦܚ ܠܗ ܠمتر، ܘܗܪ ܗܕܟ ܘܬܠܦܐ ܡܒܗܪܢܐ ܬܪܝ، ܝܥܢܝ m ܝܠܗ ܟܡܐ ܝܠܗ؟ ܬܪܝ. ܘܗܪ ܗܕܟ ܗܘܠܗ ܝܗܒܠ ܠܝ theta ܝܢ ܙܘܝܬܐ ܗܘܠܗ ܐܘ ܟܡܝܘܬܐ. ܘܗܠ ܒܐܡܪܐ ܛܠܝ ܩܕܡܝܐ، ܐܠܦ ܡܦܠܛ ܠܝ lambda، ܟܠܘܟܘܢ ܡܕܝ ܡܨܝܬܘܢ ܦܠܛܝܬܘܢ lambda ܝܠܗ d sine theta ܥܠ m. ܘܗܪ ܗܕܟ ܗܘܠ ܐܡܝܪܐ ܛܠܢ ܒ ܡܦܠܛ ܠܝ ܩܐ ܬܠܬܐ، ܩܐ ܬܠܦܬ ܬܠܬܐ، ܡܦܠܛ ܠܝ theta، ܘܬܠܬܐ، theta ܬܠܬܐ ܝܠܗ sine inverse ܚܕ m lambda ܥܠ d، ܒܣ m ܟܡܐ ܝܠܗ؟ m ܝܠܗ ܬܠܬܐ، m ܝܠܗ ܬܠܬܐ، ܘܕܐܪܒܥܐ ܓܗ نفس الطريقة. ܝܥܢܝ ܒܚܕ ܐܘܪܚܐ ܟܠܗ ܒܫܪܬܝ، ܐܟܐ ܝܠܗ ܦܠܛܐ ܠܘܟ ܟܡܝܘܬܐ ܕtheta، ܟܡܝܘܬܐ ܕtheta، theta ܩܡ ܡܪܝ ܛܠܘܟ ܝܠܗ sine inverse m lambda ܥܠ d. ܓܘ سؤال ܕ21، ܓܘ سؤال ܕ21، ܗܘܠ ܝܗܒܠ ܠܢ، ܗܘܠ ܐܡܝܪܐ ܐܢ ܗܘܐ ܠܢ ܓܘ ܢܣܝܘܢܐ ܕܥܠܠܬܐ ܕܨܠܦܐ ܡܙܕܘܓܢܐ، ܒܗܪܐ ܙܪܩܐ، ܘܒܘܒܐ ܕhydrogen، lambda ܗܘܠ ܝܗܒܠ ܠܢ، ܝܠܗ نانومتر ܡܫܚܠܦܚ ܠܗ، ܢܦܠ ܬܠܦܐ ܡܒܗܪܢܐ ܚܡܝܫܝܐ، ܐܝܡܐ ܬܠܦܐ ܐܝܬܠܢ؟ ܕܚܡܫܐ، ܡܥܢܝܐ ܕܝܗ m ܟܡܐ ܝܠܗ؟ m ܚܡܫܐ. ܗܕܟܐ ܝܠܗ ܡܢ ܬܠܦܐ ܡܒܗܪܢܐ ܩܢܛܪܘܢܝܐ، ܡܐ ܝܠܗ ܪܚܩܘܬܐ ܒܝܢ ܬܪܝܢ ܨܠܦ̈ܐ؟ d ܒܥܝ ܡܢܢ رأساً ܟܠܗ معلومات واضحة ܝܠܗ. d، m lambda ܝܠܗ d sine theta، ܦܐ d ܦܝܫܐ m lambda ܥܠ sine theta، ܡܥܘܕ ܠܝ ܦܠܛܐ ܠܘܟ ܚܕ رقم. ܐܝ رقم ܕܝܠܗ ܩܡ ܥܝܢܘܟ. سؤال ܕ24 ܓܗ. سؤال ܕ24، ܒܥܝܢ ܐܘܐ ܚܢܫܝ ܦܪܡܬ، ܡܐ ܝܠܗ ܐܡܝܪܐ ܠܘܟ؟ ܗܘܠ ܒܐܡܪܐ ܓܘ ܢܣܝܘܢܐ ܕܥܠܠܬܐ ܕܨܠܦܐ ܡܙܕܘܓܢܐ، ܗܘܠ ܝܗܒܠ ܠܢ ܐܟܐ lambda ܝܠܗ ܗܕܟܐ نانومتر، ܘtheta ܓܗ ܗܘܠ ܝܗܒܠ ܠܢ، ܘd ܓܗ ܗܘܠܗ ܡܒܝܘܢܐ ܐܟܐ ܒمليمتر ܝܠܗ. ܒܣ ܡܐ ܝܠܗ ܒܐܡܪܐ، ܡܐ ܝܠܗ ܒܛܠܒܐ؟ ܗܘܠ ܒܐܡܪܐ ܡܐ ܝܠܗ ܦܘܪܫܢܐ ܕܡܙܠܐ ܒمليمتر. ܗܕܝܐ ܒܬ ܐܡܪܢ ܡܐ ܝܠܗ ܦܘܪܫܢܐ ܕܡܙܠܐ ܒمليمتر. ܦܘܪܫܢܐ ܕܡܙܠܐ ܐܡܪܢ ܝܠܗ d sine theta، ܝܢ ܝܠܗ m lambda، ܬܪܘܢܬܢܝ، ܗܪ ܚܕ ܡܢܕܝ ܝܠܗ، ܚܕ ܡܢܕܝ. ܐܢ ܠܦܘܬ ܕܐܢܐ معلومات ܝܠܗ ܝܗܒܠ ܠܢ، ܕܐܡܪܚ ܦܘܪܫܢܐ ܕܡܙܠܐ ܟܕ ܝܠܗ d sine theta ܘܝܠܗ ويساوي. ܒܣ ܗܘ ܐܡܪ ܛܠܢ مليمتر، ܝܥܢܝ ܐܢܐ ܐܟܐ ܡܫܚܠܦܬ ܝܢ ܠܐ ܗܝ مليمتر ܓܗ ܒܬ ܥܒܕܬ مليمتر. ܒܬ ܥܒܕܬ مليمتر. ܡܥܢܝܐ ܕܝܗ ܝܠܗ d، ܗܘܠܗ d ܐܟܐ ܝܠܗ مليمتر ܝܠܗ، ܒܘܬ sine ܟܡܐ ܐܘ ܡܢܝܢܐ. ܩܡ ܦܠܛܐ ܠܝ ܐܝܐ رقم، ܕܐܡܪܚ ܐܝܐ ܝܠܗ تقريباً ܬܠܬܐ lambda. ܒܣ ܚܙܝ ܐܟܐ ܡܐ ܝܠܗ ܐܡܝܪܐ ܠܢ. ܗܘܠ ܒܐܡܪܐ، ܐܘ ܩܡ ܦܠܛ ܠܝ ܗܕܟܐ، ܗܘܠ ܒܐܡܪܐ، ܘܡܒܝܘܢܐ ܝܢܐ، ܡܒܝܘܢܐ ܝܢܐ ܐܟܐ، ܡܒܝܘܢܐ ܝܢܐ، ܒܩܢܚ ܐܚܢܝ ܓܘ ܐܗܐ ܢܘܩܙܐ ܕܩܡ ܬܪܣܐ ܠܝ ܐܝ ܥܠܠܬܐ، ܥܠ ܬܠܦܐ ܡܒܗܪܢܐ ܝܢ ܬܠܦܐ ܚܫܟܢܐ. واضح ܝܠܗ ܚܘܪ، ܡܕܡ ܦܘܪܫܢܐ ܕܡܙܠܐ ܝܠܗ ܬܠܬܐ lambda ܚܕ ܡܢܝܢܐ ܬܪܝܨܐ ܡܢ ܝܘܪܟܐ ܕܓܠܐ، ܡܥܢܝܐ ܕܝܗ ܝܠܗ ܬܠܦܐ ܡܒܗܪܢܐ. ܡܥܢܝܐ ܕܝܗ ܝܠܗ ܬܠܦܐ ܡܒܗܪܢܐ. ܘܗܕܝܐ ܓܘ ܛܝܡܢܬܐ ܕܦܣܘܩܐ، ܐܦ ܐܘ سؤال ܛܝܡܢܬܐ ܕܦܣܘܩܐ ܐܝܡܢ ܫܪܬܐ، ܗܪ نفس ܕܐܢܐ ܐܟܐ سؤال ܝܠܗ، ܒܣ ܚܕ ملاحظة ܐܝܬܠܝ، 11، عفوا، ܐܢܐ معلومات ܝܠܗ، 11، 12، 11، ܗܘܠ ܒܐܡܪܐ ܡܐ ܝܠܗ ܝܘܪܟܐ ܓܠܝܐ ܠܒܗܪܐ، ܝܘܪܟܐ ܓܠܝܐ مطابق لقانون مباشر ܝܠܗ. ܐܚܪܝܐ ܙܘܝܬܐ ܡܦܠܛ ܠܝ ܩܐ ܬܠܦܐ ܬܠܝܬܝܐ. ܒܣ ܐܘ ܕܚܫܟܢܐ، ܐܘ ܕܚܫܟܢܐ ܓܪܓ ܝܕܥܬ ܐܢܐ ܗܘܠ ܐܡܝܪܐ ܠܘܟ، ܐܝܢܝ ܙܘܝܬܐ، ܬܠܦܐ ܚܫܟܢܐ ܬܠܝܬܝܐ. ܐܢ ܐܡܪܢ ܬܠܝܬܝܐ ܐܘ ܠܐ ܝܗܒܠ ܠܘܟ m ܝܠܗ ܬܪܝ، ܦܐ ܐܢ ܝܗܒܠ ܠܘܟ، ܗܪ ܐܡܪܐ ܬܠܝܬܝܐ ܡܥܢܝܐ ܕܝܗ m ܝܠܗ ܬܪܝ. ܡܛܒܩܬ ܠܝ ܒقانون ܘܫܪܬ سؤال ܘܚܘܬܡܐ. ܗܘܝܬܘܢ ܒܣܝܡ̈ܐ ܪܒܐ.